ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ନମସ୍କାର। ମୋ ଚ୍ୟାନେଲକୁ ମୁଁ ଆଜି ଆପଣମାନଙ୍କୁ ସ୍ୱାଗତ କରୁଛି। ତ ଫ୍ରେଣ୍ଡସ୍ ମାନେ, ଆଜି ଗୋଟେ ବହୁତ ବଡ଼ ଦିନ, ବହୁତ ଖୁସିର ଦିନ। ତ ଫ୍ରେଣ୍ଡସ୍ ମାନେ, ଆଜି ହେଲା ରାକ୍ଷୀ ପୂର୍ଣ୍ଣିମା ବା ରକ୍ଷାବନ୍ଧନ। ତ ଆଜି ସବୁ ଭଉଣୀମାନେ ସବୁ ଭାଇମାନଙ୍କୁ ରାକ୍ଷୀ ବାନ୍ଧିବେ। ଆଜି ହେଉଛି ଭାଇ ଆଉ ଭଉଣୀମାନଙ୍କର ଦିନ। ତ ସାଙ୍ଗମାନେ, ଆଜି ତ ରାକ୍ଷୀ ପୂର୍ଣ୍ଣିମା, ତେଣୁକରି ମୋର ଅଲ୍ ୟୁଟ୍ୟୁବ୍ ଫ୍ୟାମିଲିକି, ମୋର ସବୁ ସାଙ୍ଗ ଫ୍ରେଣ୍ଡସ୍ ମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ରାକ୍ଷୀ ପୂର୍ଣ୍ଣିମାର। ଆଜି ହେଉଛି ଭାଇ ଆଉ ଭଉଣୀମାନଙ୍କର ଗୋଟେ ଦିନ, ମାନେ ବହୁତ ବଡ଼ ଦିନ ଭାଇ ଭଉଣୀ। ଫ୍ରେଣ୍ଡସ୍ ମାନେ, ଆଜି ହେଉଛି ଭାଇ ଭଉଣୀଙ୍କର ଦିନ। ଆଜି ଦିନଟାରେ ସବୁ ଭାଇ ଭଉଣୀମାନେ ଏମିତି ହସ ଖୁସିରେ ରୁହନ୍ତୁ, ଭଲରେ ରୁହନ୍ତୁ। ଆଉ ସବୁ ଭଉଣୀମାନେ ସବୁ ଭାଇଙ୍କ ହାତରେ ରାକ୍ଷୀ ବାନ୍ଧନ୍ତୁ, ତାଙ୍କ ଶୁଭ କାମନା ମନାସନ୍ତୁ। ଆଉ ସମସ୍ତଙ୍କୁ, ସବୁ ଭାଇ ଭଉଣୀକି ବି ଏମିତି ଫ୍ରେଣ୍ଡସ୍ ମାନେ ଭଗବାନ ଭଲରେ ରଖନ୍ତୁ। ତ ଫ୍ରେଣ୍ଡସ୍ ମାନେ, ଚାଲନ୍ତୁ ଆଜିର ବ୍ଲଗ୍ଟି ଷ୍ଟାର୍ଟ କରିବା ପୂର୍ବରୁ ଯେଉଁମାନେ ମୋ ଚ୍ୟାନେଲ ନୂଆ ଅଛନ୍ତି, ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅନ୍ତୁ, ମୋତେ ବହୁତ ମାତ୍ରାରେ ଭଲ ପାଇବା ଦିଅନ୍ତୁ। ତ ଫ୍ରେଣ୍ଡସ୍ ମାନେ, ଆଜି ଗୁଗୁଲି ରାଣୀଙ୍କର ହେଉଛି ଗୋଟେ ଖାସ୍ ଦିନ। ଗୁଗୁଲି ରାଣୀ ତାଙ୍କ ଭାଇ 2 ଜଣ ତ ଆସିଛନ୍ତି, କିନ୍ତୁ ଫ୍ରେଣ୍ଡସ୍ ମାନେ, ମୁଁ 3-4 ଦିନ ହେଲାଣି ବିଲକୁଲ ବି ଭିଡ଼ିଓ ବନେଇ ପାରୁନି ନା ପକେଇ ପାରୁନି, କାହିଁକିନା ମୋ ଦେହ ବି ଖରାପ ଆଉ 2 ଜଣ ଛୁଆଙ୍କ ଦେହ ବି ଖରାପ। ମାନେ ତାଙ୍କୁ ହଷ୍ଟେଲରୁ ଆସିବା ଦିନଠାରୁ ଜ୍ୱର, ଆଉ ତାଙ୍କ ଜ୍ୱର ଟିକେ ବର୍ତ୍ତମାନ ଭଲ, କିନ୍ତୁ ସମ୍ପୂର୍ଣ୍ଣ ଭଲ ହେଇନାହାନ୍ତି। ସେଥିପାଇଁ ମୁଁ ବିଲକୁଲ ଭିଡ଼ିଓ ଫିଡ଼ିଓ କିଛି କରିପାରୁନି ନା ପକେଇ ପାରୁନି। ଆଜି କିନ୍ତୁ ରାକ୍ଷୀ ପୂର୍ଣ୍ଣିମା ବୋଲି ପକେଇଲି, ଭିଡ଼ିଓ ଷ୍ଟାର୍ଟ କରିଛି। ତ ଫ୍ରେଣ୍ଡସ୍ ମାନେ, ଚାଲନ୍ତୁ ଆଜି ଗୁଗୁଲ ରାଣୀ ତାଙ୍କ ଭାଇମାନଙ୍କୁ କେମିତି କ'ଣ ରାକ୍ଷୀ ବାନ୍ଧୁଛନ୍ତି ସେଇଟା ଦେଖିବା। ଆଉ ମୁଁ ମଧ୍ୟ ପ୍ରତିବର୍ଷ ଘରକୁ ଯାଏ ଭାଇଙ୍କ ହାତରେ ରାକ୍ଷୀ ବାନ୍ଧିବାକୁ, ଆଉ ପୁତୁରାଙ୍କୁ ଗୁଗୁଲ ରାଣୀ ବାନ୍ଧନ୍ତି। କିନ୍ତୁ ଏ ବର୍ଷ ତ ବାପା ଏକ୍ସପାୟାର୍ଡ କରିଛନ୍ତି ଆମର, ସେମାନେ ବାନ୍ଧିବେନି ରାକ୍ଷୀ, ସେଥିପାଇଁ ମୁଁ ଆଉ ଘରକୁ ଯାଇନି, ନହେଲେ ମୁଁ ଘରକୁ ଯାଏ ରାକ୍ଷୀ ବାନ୍ଧିବା ପାଇଁ ଭାଇଙ୍କି। ତ ଫ୍ରେଣ୍ଡସ୍ ମାନେ, ଚାଲନ୍ତୁ ବର୍ତ୍ତମାନ କିଚେନ୍କୁ ଟିକେ ଯିବା, କାହିଁକିନା ରୋଷେଇ ଅଲରେଡ଼ି ଷ୍ଟାର୍ଟ ହେଇଗଲାଣି। ରାକ୍ଷୀ ପୂର୍ଣ୍ଣିମାଟା ତ ଆମର ଗୋଟେ ବଡ଼ ପର୍ବ, ଆଉ ଆମର ବ୍ରାହ୍ମଣ ଘରକୁ ସବୁ ଯାଏ ଛଞ୍ଚା, ମାନେ ଯେଉଁ ଚାଉଳ, ଡାଲି, ତେଲ, ସେ ଅଲରେଡ଼ି ଆମର ସବୁ ପଳେଇଗଲାଣି। ସେଇଟା ମୁଁ ଆପଣଙ୍କୁ ଦେଖେଇ ପାରିଲି ନା, କାହିଁକିନା ମୁଁ ବହୁତ ବ୍ୟସ୍ତରେ ଥିଲି ସେତେବେଳେ। ଆଉ ଗାଈ ଥିଲେ ଗାଈଙ୍କୁ ବି ପୂଜା କରାଯାଏ, ରାକ୍ଷୀ ବନ୍ଧାଯାଏ, ପିଠା କରିକି ଖାଇବାକୁ ଦିଆଯାଏ। ଗାଈଙ୍କର ଆଜି ପୂଜା ହୁଏ, କିନ୍ତୁ ଆମର ଯେତେବେଳେ ଗାଈ ଥିଲେ ପୂଜା ହେଉଥିଲେ, କିନ୍ତୁ ବର୍ତ୍ତମାନ ତ ଗାଈ ନାହାନ୍ତି, ଆଉ ସେସବୁ ହେଉନି ଆଉ। କିନ୍ତୁ ଚାଲନ୍ତୁ, ଆମର ଆଜି କ୍ଷୀରି, ଡାଲମା, ଭାତ, ଖଟା ଏସବୁ ହେବ। ଆଉ ରୋଷେଇ ଅଲରେଡ଼ି ଷ୍ଟାର୍ଟ ହେଇଗଲାଣି। ବୋଉ ଅଲରେଡ଼ି ଚୁଲିରେ ଭାତ ବସେଇ ଦେଲେଣି, ଆଉ ମୁଁ ବି ଗ୍ୟାସ୍ରେ କ୍ଷୀରି ବସେଇଛି। ଚାଲନ୍ତୁ ଦେଖିବା, କ୍ଷୀରି ବି ମୋର ପ୍ରାୟ ପାଖାପାଖି ହେଇଗଲାଣି। ତାପରେ ଆଜି ତ 11ଟା ପରେ ହେଉଛି ଶୁଭ ମୁହୂର୍ତ୍ତ ରାକ୍ଷୀ ବାନ୍ଧିବା ପାଇଁ, ଆଉ 11ଟା ପରେ ହିଁ ରାକ୍ଷୀ ବନ୍ଧାଯିବ। ଆଉ ଗୁଗୁଲ ରାଣୀ ଦେଖନ୍ତୁ, ପୁରା ମେକଅପ୍ ସେକଅପ୍ ନେଇଗଲେଣି। ଆଉ ଗୁଗୁଲ ରାଣୀ, ଆଜି କ'ଣ କୁହ? ଆଜି ହେଲା ରକ୍ଷା ଆଗ ସାଙ୍ଗମାନଙ୍କୁ ଟିକେ ହାଇ କରିଦିଅ, ଫ୍ରେଣ୍ଡସ୍ ମାନଙ୍କୁ ଟିକେ ହାଇ କରିଦିଅ। ହାଇ, ଆଜି ହେଲା ରକ୍ଷାବନ୍ଧନ। ଆଉ ଆଜି ଆମେ ଭାଇ ଭଉଣୀ ସବୁ ହାତରେ ରାକ୍ଷୀ ବାନ୍ଧୁ। ମାନେ ଆଜି ଦିନରେ ଭାଇମାନଙ୍କୁ ରାକ୍ଷୀ ବାନ୍ଧିକିରି ପୁରା ବହୁତ ସ୍ନେହ ଶ୍ରଦ୍ଧା, ଆଉ ଅଲଗା ଦିନ ଖାଲି ଫାଇଟିଂ, ଭାଇ ଭଉଣୀ ଖାଲି ଫାଇଟିଂ। ଫ୍ରେଣ୍ଡସ୍ ମାନେ। ଆମକୁ ଚକୋଲେଟ ଦେବେ, ଚକୋଲେଟ ଆଉ ପଇସା ଯଦି ନ ଦେବେ, ଆମେ ତାକୁ ଝାଡ଼ିବନି। ହଁ। ତ ଫ୍ରେଣ୍ଡସ୍ ମାନେ, ନହେଲେ ଅଲଗା ଦିନ ସବୁ ଭାଇ ଭଉଣୀ ଆମେ ବି ହଉଥିଲୁ ଫାଇଟିଂ, ସମସ୍ତେ ସେଇଆ। ମାନେ ଭାଇ ଭଉଣୀଙ୍କ ଭିତରେ ଫାଇଟିଂ ହୁଏ ଆଉ ବହୁତ ବି ସ୍ନେହ ଶ୍ରଦ୍ଧା ଥାଏ। ତ ଫ୍ରେଣ୍ଡସ୍ ମାନେ, ଏତେ ଗୋଟେ ବହୁତ ବଡ଼ ଖୁସିର ଦିନ। ଚାଲନ୍ତୁ ଟିକେ କିଚେନ୍କୁ ଯିବା, ତାପରେ ଗୁଗୁଲ ରାଣୀ କେମିତି କ'ଣ ତାଙ୍କ ଭାଇମାନଙ୍କୁ ରାକ୍ଷୀ ବାନ୍ଧୁଛନ୍ତି, ଓମ୍କୁ ଆଉ କାହ୍ନାକୁ। ଆଉ ଓମ୍ କାହ୍ନାଙ୍କ ଦେହ ବି ଭଲ ନାହିଁ, ତାଙ୍କ ଅବସ୍ଥା ବି ପୁରା ଖରାପ ହେଇଯାଇଛି। ଆଉ ଚାଲନ୍ତୁ ଦେଖିବା। ଫ୍ରେଣ୍ଡସ୍ ମାନେ, ଅଲରେଡ଼ି ମୋର ଗ୍ୟାସ୍ ଚୁଲା ଉପରେ କ୍ଷୀରି ବସିଯାଇଛି। କ୍ଷୀରି ବି ପାଖାପାଖି ହେଇଗଲାଣି, କାହିଁକିନା ଚାଉଳ ତ ପୁରା ଫିଟି ଯାଇଥିଲା। ମୁଁ ବର୍ତ୍ତମାନ କ୍ଷୀର ଚିନି ପକେଇ ତାକୁ ଗୋଳଉଛି। ଅଲରେଡ଼ି ରୋଷେଇ ମଧ୍ୟ ଷ୍ଟାର୍ଟ ହେଇଗଲାଣି, ଚୁଲିରେ ଭାତ ଆଉ ଡାଲମା ହେଲାଣି, ଆଉ ଖଟା ଟିକେ ହବ। ତ ସାଙ୍ଗମାନେ, ଚାଲନ୍ତୁ ପୁଣି ଆଗକୁ କେମିତି କ'ଣ ଗୁଗୁଲ ରାଣୀ ରାକ୍ଷୀ ବାନ୍ଧୁଛନ୍ତି, ଚାଲନ୍ତୁ ସେଇଟା ଦେଖିବା ଆଉ ଏନ୍ଜୟ କରିବା। ଚାଲନ୍ତୁ। ମାନେ ଦେଖନ୍ତୁ, ବର୍ତ୍ତମାନ ଗୁଗୁଲ ରାଣୀ ରାକ୍ଷୀ ବାନ୍ଧିବେ ବୋଲି ଏଠି ପୁରା ରାକ୍ଷୀ ଥାଳି ସଜାଡ଼ିଲେଣି। ଚନ୍ଦନ, ସିନ୍ଦୁର, ଦୀପ, ଏଠି ଚନ୍ଦନ ଘୋରା ହଉଛି। ଗୁଗୁଲ ରାଣୀ, ଆଜି କ'ଣ? ରାକ୍ଷୀ ପୂର୍ଣ୍ଣିମା। ଭଲ କିରି ଅନେଇକି କହ ଟିକେ, ଫ୍ରେଣ୍ଡସ୍ ମାନେ ଟିକେ କହିଦେଲୁ। ଗୁଗୁଲ ରାଣୀ, ଆଜି କ'ଣ? ଆଜି ରାକ୍ଷୀ ପୂର୍ଣ୍ଣିମା। ଆଉ କ'ଣ ହଉଛି କ'ଣ ତମର ସେଠି, କ'ଣ ହଉଛି? ଚନ୍ଦନ ଘୋରା ହଉଛି। କାହିଁ ଚନ୍ଦନ ଘୋରୁଛ କହୁନା? ଗୁଗୁଲ ରାଣୀ, ଚନ୍ଦନ କ'ଣ ପାଇଁ ତମେ ଘୋରୁଛ? ଆଜି ହେଲା ରାକ୍ଷୀ ପୂର୍ଣ୍ଣିମା, ମୋ ଭାଇକି ଆଜି ମୁଁ ରାକ୍ଷୀ ବାନ୍ଧିବି। ସେଥିପାଇଁ ଚନ୍ଦନ ଘୋରା ହଉଛି। ହଉ, ତମେ ଚନ୍ଦନ ଘୋର, ସିନ୍ଦୁର ଗୋଳାଅ, ତାପରେ ରାକ୍ଷୀ ବାନ୍ଧିଲା ବେଳକୁ ପୁଣି କରିବା। ସାଙ୍ଗମାନେ, ବର୍ତ୍ତମାନ ଦି ଭାଇ ରେଡି ହେଇକିରି ବସି ଯାଇଛନ୍ତି ଆଉ ଗୁଗୁଲ ରାଣୀ ତାଙ୍କୁ ରାକ୍ଷୀ ବାନ୍ଧିବାକୁ ବି ପଳେଇ ଆସିଛନ୍ତି ରେଡି ହେଇ, ଥାଳି ସଜାଡ଼ିକିରି, ମିଠା ଥାଳି, ରାକ୍ଷୀ ଥାଳି। ବର୍ତ୍ତମାନ ଦି ଜଣଙ୍କୁ ଗୁଗୁଲ ରାଣୀ ଦେଖନ୍ତୁ, ସେ ଲଗେଇ ଦଉଛନ୍ତି ଆଉ ହସୁଛନ୍ତି ମଧ୍ୟ। ସିନ୍ଦୁର ଚନ୍ଦନ ଲଗେଇଦେବେ, ତାପରେ ରାକ୍ଷୀ ବାନ୍ଧିବେ। ତ ଫ୍ରେଣ୍ଡସ୍ ମାନେ, ଚାଲନ୍ତୁ ଦେଖିବା ଗୁଗୁଲ ରାଣୀ କେମିତି କ'ଣ ରାକ୍ଷୀ ବାନ୍ଧୁଛନ୍ତି। ତ ଫ୍ରେଣ୍ଡସ୍ ମାନେ, ଗୁଗୁଲ ନାନୀଙ୍କ ରାକ୍ଷୀ ବନ୍ଧା ସରିଗଲା। ବର୍ତ୍ତମାନ ଦି ଭାଇଙ୍କୁ ବନ୍ଧେଇ ଦଉଛନ୍ତି, କାହିଁକିନା ଫ୍ରେଣ୍ଡସ୍ ମାନେ, ସେ ତ ଛୋଟ ପିଲା, ଟିକେ ଭୁଲଭାଲ କରିଦଉଛନ୍ତି। ରାକ୍ଷୀ ବାନ୍ଧିକି ମିଠାଟା ଆଗେ ଖୁଆଇଦେଲେ, ତାପରେ ବର୍ତ୍ତମାନ ଦୀପ ବନ୍ଦେଇକିରି ଭାଇମାନଙ୍କୁ ନମସ୍କାର ହେଲେ। ଆଉ ବର୍ତ୍ତମାନ ତାଙ୍କ ହାତରେ ଗୋଟେ ଗିଫ୍ଟ, ତାଙ୍କ ଭାଇ ଓମ୍ ଭାଇ ଗିଫ୍ଟ ଦେଲେ, ଡେରି ମିଲ୍କ ଚକୋଲେଟଟା। ଆଉ ସେ ଚକୋଲେଟ ବି ପାଇ ବହୁତ ଖୁସି। ତ ଫ୍ରେଣ୍ଡସ୍ ମାନେ, ବର୍ତ୍ତମାନ ଭାଇ ଭଉଣୀ ତାଙ୍କର ସେଲ୍ଫି ନେଉଛନ୍ତି। ଆଉ ଅଲରେଡ଼ି ତ ଗୁଗୁଲି ରାଣୀଙ୍କର ରାକ୍ଷୀ ବନ୍ଧା କାର୍ଯ୍ୟକ୍ରମ ଶେଷ ହେଇଯାଇଛି। ଆଉ ଗୁଗୁଲି ରାଣୀ ଏବେ ଚକୋଲେଟ ଖାଇକି ଏନ୍ଜୟ କରୁଛନ୍ତି ଆଉ ବହୁତ ଖୁସି ମଧ୍ୟ ଅଛନ୍ତି। ପୁଣି ଗୁଗୁଲି ରାଣୀ ଆଉ ଗୋଟେ ବର୍ଷକୁ ଅପେକ୍ଷା କରିବେ ତାଙ୍କ ଭାଇମାନଙ୍କ ହାତରେ ରାକ୍ଷୀ ବାନ୍ଧିବାକୁ। ତ ବର୍ତ୍ତମାନ